ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་ནས་ང་དང་དེ་ནས་དེ་ཡག་སྔན་ལ་ཞུན་ཅིག་ཡོངས་ཏེ་ནོག། གའོ་སངས་རྒྱས་བཅོམ་ལྡན་འདས་དེ་ན་ཙོགས་ལ་དེ་ནས་དཔལ་ནཱ་ལེནྡྲའི་མཁས་པ་དང་པཎྜི་ཏ་རྣམས་ཀྱིས་གསུངས་ན། ང་དང་ཆོས་ཀྱི་ཚིགས་སུ་བཅད་པ་ཟེར་ཅིག་ཧ་ལེ། དེ་ནས་ག་ད་ཁོང་དེ་ནས་བདེན་པའི་སངས་རྒྱས་དང་དེའི་སྲས། འོ་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་བསླབ་བྱ་ཟབ་མོ་ཀུན། འོ་ད་ང་དང་མདུན་ལ་ད་མང་ཉུང་རེ་ཁྱོངས་ཏེ་དེ་ནས་ངེད་ཅག་ཨི་ཀ་ན་ཕུལ་ཡིན་ཅིག་བཏང་ཡིན་ནོག། སོང་པ་སང་ན་ད་དེ་རིང་དེ་ཀ་ན་དེ་ནས་གའོ་ཁྱེར་ཏེ་ན་རྒྱལ་སྲས་ཆེན་པོ་དེ་ནས་ཞི་བ་ལྷས། ག་སྤྱོད་འཇུག་གི་ནང་། བདེ་བས་སྐྱོ་ངལ་ཀུན་སེལ་ནས། བྱང་ཆུབ་སེམས་ཀྱི་རྟ་ཞོན་ནས། དེ་ན་བདེ་བར་འགྲོ་བ་ལ། སེམས་ཤེས་སུ་ཞིག་སྒྱིད་ལུག་འགྱུར། ཟེར་མཁན་པའི་སྐོར་ལ་ཞུ་ཅེས་ཡིན་ཧ་ལེ། ན་ཟུག་གི་ངེད་ཅག་མང་པོ་ཞིག་གིས་འདི་ཚིགས་པོ་མཁྱེན་ན་འགྲོ་ཡང་མེད་ན་གསན་ཏེ་ཡོད་འགྲོ། སྐྱབས་མགོན་རྒྱལ་བ་ཐམས་ཅད་མཁྱེན་པར་གཙོས་པའི་དེ་ནས་བླ་མ་མང་པོ་ཞིག་གིས་བཀའ་དབང་བཀའ་ཆོས་སྩལ་ཙ་ན། འོ་ད་འདི་ཚིགས་པོ་དེ་ནས་ཡང་ཡང་ང་དང་ལུང་འདྲེན་མཛད་དོ་ག་ལེ། ད་གཙོ་བོ་འདི་ན་ཅི་གསུངས་ཏེ་ནོག་ཟེར་ན། མང་ཆེ་ང་དང་བྱང་ཆུབ་སེམས་དཔའི་དེ་ནས་བསླབ་བྱ་བརྩོན་འགྲུས་ཀྱི་ལེའུའི་སྐབས་སུ་གསུངས་མཁན་ནི་སྤྱོད་འཇུག་གི་ཚིག་ཞིག་ཡིན་ནོག་ཧ་ལེ། གའོ་ཁྱེར་ཏེ་ན་ང་དང་ལེའུ་7པ་བརྩོན་འགྲུས་ཀྱི་ལེའུའི་ནང་གསུངས་ཏེ་ཡོད་དེ་ནོག། ད་དོན་དག་ག་ང་དང་ཅི་གསུངས་ཏེ་ནོག་ཟེར་ན། བདེ་བས་སྐྱོ་ངལ་ཀུན་སེལ་ནས། བྱང་ཆུབ་སེམས་ཀྱི་རྟ་ཞོན་ནས། དེ་ན་བདེ་བར་འགྲོ་བ་ལ། སེམས་ཤེས་སུ་ཞིག་སྒྱིད་ལུག་འགྱུར། གསུངས་ཏེ་འདུག་ཧ་ལེ། འོ་ད་ང་དང་ག་ཁྱེར་ཏེ་ན་ཧ་ལེ། འོ་དེ་ནས་ག་བྱང་ཆུབ་སེམས་དཔའི་ལམ་ནང་བྱང་ཆུབ་སེམས་དཔའི་ཉམས་ལེན་ནང་དེ་ཅོ་ཅེས་ཚང་མ་ལྷ་མོ་ཞིག་ད་བདེན་པའི་མེད་ཀྱག་ཧ་ལེ་ག། དཔེར་ན་ང་དང་དེ་ནས་ག་ལག་ལེན་སོ་བདུན་མའི་ནང་ཞུན་ཅིག་ཡོངས་ཏེ་ནོག། དེ་ན་ཙོགས་ལ་ང་དང་བློ་སྦྱོང་ཚིག་བརྒྱད་མའི་ནང་ཞུན་ཅིག་ཡོངས་ཏེ་ནོག། བདེན་པ་དེ་ནས་རྒྱལ་སྲས་བྱང་ཆུབ་སེམས་དཔའི་ཐུགས་བསམ་ནང་ཁོང་ངི་དེ་ནས་ག་བྱང་ཆུབ་སེམས་དཔའི་སྤྱོད་པ་འོ་ད་ག་ལུས་ངག་ཡིད་གསུམ་གྱི་སྤྱོད་པ་བསྟེན་ཅེས་པོ། ང་དང་ཙོགས་རེ་ལྷ་མོ་མེད་ཀྱག། བདེན་པའི་མེད་ཀྱག། ཡིན་ནས་ཀྱང་ད་མེད་ན་ཡང་དེ་ནས་ང་དང་དེ་བར་བརྩོན་འགྲུས་བརྩོན་ཏེ་ཧ་ལེ། མདོར་བསྡུ་ན་དེ་ལ་ང་དང་སེམས་པ་སྐྱོ་སྟེ་མ་འདུག་ག། དེ་བ་ང་དང་ངལ་ཏེ་མ་འདུག་ག། དེ་བ་ང་དང་ཡིད་ཆད་དེ་མ་འདུག་ག། དེ་བ་ང་དང་སེམས་ཤུགས་ཆག་སྟེ་མ་འདུག་ག། འོ་ད་ང་དང་རང་ན་རང་ཨིན། འོ་ད་བརྩོན་འགྲུས་དྲག་པོ་བསྟེན་དགོས་ཤེས། འོ་ང་དང་རང་ན་རང་ཨིན་དེ་ཀ་ན་བཟོད་སྒོམ་ཨིན་ག་ཁྱེར་ཏེ་ན་དཀའ་ཐུབ་བསྟེན་ཏེ་བཟོད་པ་སྒོམས་ཏེ་ད་ག་ཁྱེར་ཏེ་ན་ཉམས་ལེན་འོ་དེ་ནས་ཚུལ་བཞིན་དུ་ཅོ་ཅེས་ལ་བརྩོན་དགོས་ཏེ་ནོག་ཟེར་ཏེ་ནོག། ག་ཅི་ཡ་ཟེར་ན་གལ་ཏེ་ཧ་ལེ་ག་ང་དང་དེ་ནས་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཡན་པོ་ཅིག། ཧ་ལེ་བྱང་ཆུབ་སེམས་ཀྱི་རྟ་ཞོན་ནས། འོ་ད་བྱང་ཆུབ་ཀྱི་སེམས་རྒྱུད་ལ་སྐྱེས། དག་ས་ང་དང་བྱང་ཆུབ་སེམས་རྒྱུད་ལ་མ་སྐྱེས། ཆོས་ཀྱི་ཚུལ་ཡང་དག་པ་ཞིག་མ་རྟོགས། ཆོས་ལ་དད་པ་དང་ཡིད་ཆེས་དང་མོས་པ་བརྟན་པོ་ཞིག་མ་རྙེད་དེ་ཡོད་པ་སང་ན་ང་དང་དེ་ཚང་མ་དཀགས་པོ་ཚོར་ཤེས་ནང་དེ་ཚང་མ་དེ་ཀ་ནས་ཡོངས་ཏེ་ཀྱག་ལེ། ད་གལ་ཏེ་དེ་ནས་ང་དང་ག་ཁྱེར་ཏེ་ན་འོ་ད་བདེན་པ་དེ་ནས་ག་བྱང་ཆུབ་སེམས་ཀ་སྐྱེས་ཏེ་བྱང་ཆུབ་སེམས་ཀྱི་ང་དང་རྟ་ལ་ཞོན་ན། འོ་ད་དེ་ཀ་ན་ང་དང་དེ་ནས་བདེན་པའི་རང་སངས་རྒྱས་སི་ས་ལ་ཆ་ཅེས་པོ་ཁྱེར་ཏེ་ན་ག་ཁྱེར་ཏེ་ན་མ་དཀགས་པོ་ཞིག་ཡང་མེད་ཀྱག་ད་ཧ་ལེ། དེ་མེད་པ་མ་ཟད་ང་དང་བྱང་ཆུབ་ཀྱི་སེམས་ཐུགས་རྒྱུད་ལ་སྐྱེས་ཚར་ཏེ་སྟིང་ན་འོ་ད་དམྱལ་བ་ཡི་དྭགས་དུད་འགྲོའི་གནས་སུ་ངན་སོང་གི་གནས་སུ་ནམ་ཡང་སྐྱེ་མི་དགོས་པ། བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་བརྒྱུད་དེ་བདེ་འགྲོ་ན་བདེ་འགྲོ་བདེ་འགྲོ་ན་བདེ་འགྲོ་རིམ་བཞིན་འོ་དེ་ནས་ག་ས་བཅུ་དང་ལམ་ལྔ་ཡོངས་སུ་རྫོགས་ཏེ་སངས་རྒྱས་ཀྱི་གོ་འཕང་ཐོབ་ཡོད་པ་སང་ན། འོ་ད་ང་དང་སེམས་བདེན་པའི་རྣམ་དཔྱོད་ཡོད་མཁན་ནི་མི་ཞིག་ཡིན་ན། འོ་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་པ་ཉམས་ལེན་ན་ཚུལ་བཞིན་དུ་འཇུག་ཅེས་པོ་ལ་ད་ག་ང་དང་ག་སྒྱིད་ལུགས་ཏེ་ཡང་མེད་ན་ང་དང་ཧ་ལེ་ང་ག་ན་ཉན་ཡིན། ང་ག་ཟུག་ཡིན་ཉན་ཡིན། ང་ཉན་ནོག་དེ་ཟུག་ཞིག་ག་ན་ཉན་ན་ནོག་བསམ་སྟེ་སེམས་ཤུགས་ཆག་སྟེ་མ་འདུག། སྒྱིད་ལུག་པའི་ལེ་ལོ་མ་སྐྱེ་མོལ་ཏེ་ནོག་ད་ཧ་ལེ། སྒྱིད་ལུག་པའི་ལེ་ལོ་སྐྱེས་ཏེ་མ་འདུག་ག། འོ་ལེ་ལོའི་དབང་དུ་ཆ་མ་བཅུག་གོ། བརྩོན་འགྲུས་བརྩོན་དགོས་ཏེ་ནོག། གལ་ཏེ་འདི་སེམས་པོ་ཀ་ངའི་རྒྱུད་ལ་སྐྱེ་ཉན་ན་བདེན་པ་ཨི་ཙམ་དེ་ནས་སངས་རྒྱས་ཀྱི་ས་ལ་ཆ་ཅེས་སི་ཐབས་ལམ་ཟབ་མོ་ཞིག་དང་འོ་དེ་ནས་བདེན་པའི་ཡང་དག་པ་ཞིག་འདུག། ག་ཟུག་གི་འདུག་ཟེར་ན་པོ་ཅིག་བདེ་འགྲོ་ན་བདེ་འགྲོར་གྱུར་ཏེ་རིམ་བཞིན་སངས་རྒྱས་ཀྱི་གོ་འཕང་པོའང་ཨི་བྱང་ཆུབ་ཀྱི་སེམས་ལ་བརྟེན་ནས་སྐྱེས་ཏེ་ཐོབ་འདུག་ག། སོང་པ་སང་ན་བྱང་ཆུབ་ཀྱི་སེམས་རྒྱུད་ལ་མ་སྐྱེ་ཡ་ད་རྩ་བ་ཉིད་ནས་ཡོང་ཅེས་མི་འདུག། སོང་པ་སང་ན་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས། བྱང་ཆུབ་སེམས་དཔའི་ཉམས་ལེན་ནི་ནང་འཇུག་ཅེས། བྱང་ཆུབ་སེམས་དཔའི་བསླབ་བྱ་དང་དེ་ཚང་མ་ཚུལ་བཞིན་དུ་ཉན་ཏེ་འོ་དེ་ལ་ཐོས་པ་བསགས་ཅེས། བསམ་པས་ཡང་ཡང་དཔྱད་ཅེས། སྒོམ་པས་ཡང་ནི་འོ་ཚུལ་བཞིན་དུ་ཉམས་སུ་ལེན་ཅེས་པོ་ད་མ་བསྟེན་ནམ་མ་བཅོ་བ་ད་ང་འདུག་ཉན་ཅེས་རྩ་བ་ཉིད་ནས་མི་འདུག། གལ་ཏེ་དོ་ང་ཚུལ་བཞིན་དུ་ཉན་ན་འོ་བདེ་འགྲོ་ན་བདེ་འགྲོར་གྱུར་ཏེ་དོན་དག་ག་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེའང་དེ་ལ་བརྟེན་ནས་སྐྱེ་རུག། འོ་སེམས་ཅན་གཞན་ར་ཧ་ལེ་མ་དྲིན་ཅན་གྱི་ཕ་མ་རྣམས་ཀྱི་འོ་དེ་ནས་གཞན་ཕན་ཅིག་བཅོ་ན་དེ་ལ་བརྟེན་ནས་བཅོ་ཉན་ཅེས་འདུག། སོང་པ་སང་ན་འོ་དེ་ནས་བྱང་ཆུབ་ཀྱི་སེམས་རྒྱུད་ལ་སྐྱེས་ཏེ་ཉམས་ལེན་ཚུལ་བཞིན་དུ་བཅོས་ཏེ་ས་བཅུ་དང་ལམ་ལྔའི་རིམ་པ་ཡོངས་སུ་རྫོགས་ཏེ་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་པོའང་འོ་ད་འདི་ཐོས་བསམ་སྒོམ་གསུམ་ཚུལ་བཞིན་དུ་བཅོ་ཅེས་ལ་འོ་བཅོས་པ་ལ་བརྟེན་ནས་བྱང་ཆུབ་ཀྱི་སེམས་རྒྱུད་ལ་སྐྱེས་པ་ལ་བརྟེན་ནས་ཡོང་ངད་ན་ད་འོ་ད་ཅི་བས་ཏེའང་འོ་ད་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་ལ་ད་ནམ་ཡང་འོ་དེ་ནས་ཞུམ་དགོས་ཤེས་མི་ནུག། ནམ་ཡང་སེམས་ཤུགས་ཆག་དགོས་ཤེས་མི་ནུག། ནམ་ཡང་སྒྱིད་ལུག་དགོས་ཤེས་མི་ནུག། འོ་དེ་དོན་དག་ག་འོ་ད་དེ་ནས་ག་ཁེ་དེ་ནས་ང་དཀའ་ངལ་བར་དོ་ག་ཟུག་ཞིག་བརྒྱབ་ན་བརྒྱབ་ཡིན་བསམ་སྟེ་འོ་ད་མི་རྣམ་དཔྱོད་ལྡན་པ་ཞིག་བསམ་བློ་བཏང་ཤེས་མཁན་ཞིག་ཡོད་ན་ང་དང་འོ་ཟུག་ཞིག་གི་བསམ་བློ་ང་དང་རྒྱུད་ལ་ཡོང་དགོས་ཏེ་ནོག་གསུངས་ཏེ་ནོག། འོ་ད་དོན་དག་ག་འོ་ང་དང་ཧ་ལེ་ངེ་ཞང་སུ་དང་སུ་ཞིག་ཡིན་ན་ཡང་འོ་ང་དང་ཡོན་ཆབ་མཆོད་མེ་ཞག་དང་མ་ཆག་ག་ཕུལ་ཏེ་ཕྱག་མཆོད་མེ་ཡང་ཞག་དང་མ་ཆག་ག་ཕུལ་ཅེས་པོ་ལྷ་མོ་ཞིག་མེད་ཀྱག་ཧ་ལེ། ཡིན་ན་ཀྱང་ང་དང་གི་སེམས་ནང་ལ་སེམས་ཤུགས་ཤིག་ཡོད་ན་དེ་ཚང་མ་ཙམ་ཞིག་དཀགས་པོ་ཡོད་ན་ཁོ་དཀགས་པོ་ཚོར་ར་མ་ནོག་ལེ། འོ་ད་དེ་ན་ཙོགས་ལ་ང་དང་རྒྱུད་ལ་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་ན་སྙམ་པའི་ཅི་མ་རུང་སྙམ་པའི་བསམ་བློ་ཡོད་ན་འོ་དེ་ནི་སེམས་ཅན་གཞན་གྱི་ང་དང་བྱང་ཆུབ་ཀྱི་ཐོས་པ་བསགས་ཅེས་བསམ་པ་བཏང་ཅེས་དེ་ན་ཙོགས་ལ་སྒོམ་ཉམས་ལེན་བཅོ་ཅེས་འོ་ད་རྒྱལ་སྲས་བྱང་ཆུབ་སེམས་དཔའི་བསླབ་བྱ་རྣམས་བསླབ་བྱའི་ལམ་མི་ཀ་ན་ང་དང་འགྲུལ་ཅེས་ལ་ཅི་ཞིག་དཀགས་པོ་ཞིག་ཡོད་ན་ཡང་ང་དང་སེམས་སི་ནང་དཀགས་པོ་ཚོར་ར་མ་ནོག། ཅི་ཡ་ཟེར་ན་ང་དང་སེམས་སི་ནང་གོ་མ་ན་བསམ་བློ་ཁོ་རང་རྒྱ་ཆེན་མོ་ཁུར་ཏེ་ཀྱག། ཅི་ཡ་ཟེར་ན་དེ་དག་ཐམས་ཅད་ཀྱང་ངས་ནམ་མཁའི་མཐའ་དང་མཉམ་པའི་སེམས་ཅན་དག་གི་སངས་རྒྱས་ཀྱི་གོ་འཕང་ཐོབ་པར་བྱ་བའི་ཆེད་དུ་ཡིན། དེའི་དོན་དག་ག་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་དགོས་འདུག། བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་སི་དོན་དག་ག་འོ་ད་ངས་དཀའ་ངལ་བར་དོ་ཅི་ཞིག་མཐོང་ན་ཡང་འོ་ག་ཟུག་ཞིག་ཧ་ལེ་ག་ཟུག་ཞིག་དཀའ་ངལ་བར་དོ་མཐོང་ན་ཡང་དེ་ལ་ང་སེམས་པ་ཐང་ཆད་དེ་མི་འདུག། སེམས་པ་སྐྱོ་སྟེ་མི་འདུག། དཀའ་ངལ་བར་དོ་ཙམ་ཞིག་བརྒྱབ་ན་བརྒྱབ་ཡིན་བསམ་སྟེ། དཔེར་ན་ག་ང་དང་ཨ་བ་ལེ་ཞིག་ན་ཨ་མ་ལེ་ཞིག་སུ་ཞིག་ཡིན་ན་ཡང་རང་གི་ཕྲུ་གུའི་དོན་དག་ཆེན་མོ་ཞིག་སྒྲུབ་ཅེས་ཤིག་ཡོད་ན་དེའི་དོན་དག་ག་ཙམ་ཞིག་དཀའ་ངལ་བར་དོ་བརྒྱབ་ན་ཡང་དེ་ལ་སེམས་སྒྱིད་ལུག་སྟེ་འདུག་ག་མ་ནོག། ཧ་ལེ་དེ་ལ་ང་དང་སེམས་པ་སྐྱོ་སྟེ་དེ་ལ་ངལ་ཏེ་དེ་ལ་ཐང་ཆད་དེ་ང་དང་འདུག་ག་མི་ནོག་ཧ་ལེ། འོ་ཅི་ཡ་ཟེར་ན་འོ་འདི་ཀ་ན་ངའི་ཕྲུ་གུའི་དོན་དག་ཆེན་མོ་ཞིག་སྒྲུབ་ཅེས་ཡོད་སོང་པ་སང་ན་དེའུ་ད་ངས་མ་སྒྲུབ་པ་རྩ་བ་ཉིད་ནས་མི་འབོར་བསམ་སྟེ་ང་དང་སེམས་ཤུགས་ཡོང་ཅེས། ང་དང་དེ་ཀ་ན་དཀའ་ངལ་བར་དོ་མི་ཚོར་ཅེས་ང་དང་དེ་ཀ་ན་ཡོང་ང་ནོག་ཧ་ལེ། ད་དེ་ན་ཙོགས་ལ་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་པ་དེའི་ཕྱིར་དུ་རྒྱལ་སྲས་བྱང་ཆུབ་སེམས་རྒྱུད་ལ་སྐྱེས་ཏེ་མིན་ནི་ཡོང་ཉན་ཅེས་མེད་པ་སང་ན་འོ་ད་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་སི་དོན་དག་ག། བྱང་ཆུབ་ཀྱི་སེམས་བྱང་ཆུབ་སེམས་དཔའི་བསླབ་བྱ་རྣམས་ལམ་མི་ཀ་ན་ཉམས་སུ་ལེན་ཅེས་སི་དོན་དག་ག། འོ་དེ་ནས་བྱང་ཆུབ་ཀྱི་སེམས་འོ་དེ་ནས་སེམས་སི་དོན་ལ་བརྩོན་ཅེས་སི་དོན་དག་ག་ད་ང་དཀའ་ངལ་བར་དོ་ག་ཟུག་ཞིག་བརྒྱབ་ན་ཡང་ངས་བརྒྱབ་ཡིན་བསམ་སྟེ་ད་ཡོད་པ་སང་ན་འོ་ད་ང་དང་དུས་རྒྱུན་ན་ཕྱག་མཆོད་མེ་ཕུལ་ལ་འགྲོ། ཕྱག་སྐོར་ར་སྐོར་ར་འགྲོ། བསྙེན་གནས་སྨྱུང་གནས་སྲུང་མ་འགྲོ། དེ་དག་ཐམས་ཅད་ཀྱང་འོ་ངའི་རྒྱུད་ལ་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་སི་དོན་དག་ཡིན། སོང་པ་སང་ན་ང་དཀའ་ངལ་བརྒྱབ་ན་རྒྱབ་རིན་ཆོག་པ་ཞིག་ཡོད། གྲུབ་འབྲས་མི་འོ་ཅི་བས་ཀྱང་ཞག་ཞིག་ན་ཞག་ཞིག་འདི་གྲུབ་འབྲས་པོ་ང་མཐའ་མའི་གྲུབ་འབྲས་ཤིག་ཆེན་མོ་ཞིག་སྨིན་ཅེས་ཡོད་བསམ་སྟེ་ཨེ་ནི་ང་དང་ཆོས་ལ་འཇུག་མཁན་པོ་ཅིག་ད་དོན་དག་ང་དང་ཅི་བྱུང་བ་ཅི་ཡོང་བ་ཀྱག་ཟེར་ན་ཨེ་ནི་ང་དང་དགེ་བ་བརྩོན་འགྲུས་ང་དང་རྒྱུད་ལ་གོང་ནས་གོང་དུ་འཕེལ་ལེད་ཀྱག། བརྩོན་འགྲུས་ཟེར་མཁན་པོ་ཅིག་ང་དང་བརྩོན་འགྲུས་པོ་ག་ཟུག་ཞིག་ག་ཟེར་ར་ནོག་ཟེར་མཁན་པོ་ཅིག་དགེ་བའི་བྱ་བ་ལ་སྤྲོ་བའི་སེམས་བྱུང་དེ་ང་དང་བརྩོན་འགྲུས་ཀྱི་མཚན་ཉིད་ཟེར་ན་ང་དང་དཔེ་ཆའི་གཞུང་ཚང་མའི་ནང་ལྟོས་གསུངས་སེ་འདུག་བ་ལེ། དགེ་བའི་བྱ་བ་ལ་སྤྲོ་བའི་སེམས་བྱུང་ཟེར་མཁན་པོ་ཅིག་ང་དང་དག་ས་དགེ་བ་མི་ཡོང་ཅེས། འོ་དེ་ནས་སྡིག་པ་ཡོང་ཅེས་པོ་ཅི་ནོག་ཟེར་ན་ང་དང་སེམས་གཏིང་མའི་ནང་འོ་སེམས་དགེ་བའི་ཕྱོགས་ལ་སྤྲོ་བ་ཤུགས་ཆེན་པོ་མེད་པ་སང་ན་འོ་དེ་བཞག་སྟེ་ང་དང་དཀའ་ངལ་བར་དོ་ཚོར་རེད་ཀྱག། འོ་གལ་ཏེ་ང་དང་སེམས་སི་ནང་འོ་བདེན་པ་དགེ་བའི་བྱ་བ་ལ་འོ་སེམས་གཏིང་ནང་ལ་དགའ་བ་དང་སྤྲོ་བ་ཤུགས་ཆེན་མོ་ཡོད་ན་འོ་ཅི་དཀའ་ངལ་བར་དོ་ཞིག་མཐོང་ན་ཡང་འོ་དེ་ང་དང་དཀའ་ངལ་བོ་དཀའ་ངལ་ལ་ཚོར་ར་མ་ནོག་བ། འོ་དཀའ་ངལ་ལ་དཀའ་ངལ་མ་ཚོར་ར་མ་ཟད་འོ་དེ་ནས་ང་དང་ག་དཀའ་ངལ་ཁྱད་དུ་བསད་ཉན་ན་ནོག་བ་ལེ། འོ་དེ་ནས་ང་དང་མདོར་བསྡུ་ན་ཁུར་དུ་མ་སོང་བར་རྒྱན་དུ་སོང་བ་ཟེར་མཁན་ཅིག་ཡོང་མིན་བ་ལེ། འོ་དེ་ཡོང་དགོས་ཏེ་ནོག་ཀྱག་ད་ང་དང་ལེ། འོ་ཁུར་དུ་མ་སོང་བར་རྒྱན་དུ་སོང་བ་ཟེར་ཁན་པོ་ཅིག་འོ་ང་ཏང་དེ་ངོ་ཤེས་ནས་མི་ཞིག་གིས་འོ་ད་ག་ཟུག་ཞིག་ག་ལེ་དཔེར་ན་ང་ཏང་ཨིན་ནོག་ཨིན་ནོག་ལེ། ཁུར་དུ་མ་སོང་བར་རྒྱན་དུ་སོང་བ་ཟེར་ན་དཔེར་ན་ང་ཏང་ག་ཁེ་ཏེ་ན་དཀའ་ངལ་བར་དོ་མང་པོ་ཡོད་སའི་ལས་ཤིག་ག་བཅོས་ན་དེའོ་འོ་ད་ངའི་ལས་འགན་ཨིན། ངས་དེ་ངས་མ་བཅོས་ན་སུས་བཅོས་ན་རང་རང་སེམས་ཤུགས་ནང་ལ་ཡོད་ན་ཨེ་ནི་དེའོ་ང་ཏང་སྐྱིན་ཏེ་ཚོར་ར་མེད་ཀྱག། འོ་དེའོ་ང་ཏང་སེམས་པ་ཐང་ཆད་ད་མེད་ཀྱག། དེའོ་ང་ཏང་དེ་ནི་སེམས་ཤུགས་ཆག་ག་མེད་ཀྱག། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་དུས་དང་རྣམ་པ་ཀུན་ཏུ་འོ་ད་དགེ་བའི་ཆོས་ལ་འཇུག་པ་ལ་འོ་དེ་ནི་དཀའ་ངལ་བར་དོ་ཡོང་ན་ཡང་དེ་དཀའ་ངལ་བོ་དཀའ་ངལ་ལ་མ་བསམ་མ། འོ་བར་དོ་བར་དོ་བ་མ་བསམ་མ། འོ་ད་དེ་དག་ཐམས་ཅད་ཀྱང་འོ་བླ་ན་མེད་པའི་སེམས་ཅན་ཐམས་ཅད་ཀྱི་དོན་དུ་བླ་ན་མེད་པའི་གོ་འཕང་ངམ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་དོན་དག་ཨིན་བསམ་སྟེ། འོ་ད་དེ་དོན་དག་སངས་རྒྱས་སི་གོ་འཕང་ཐོབ་ཅེས་ལ་ང་ཏང་འགལ་རྐྱེན་མང་པོ་ཞིག་སེལ་དགོས་སེད་ཀྱག། མཐུན་རྐྱེན་མང་པོ་ཞིག་ཚང་དགོས་སེད་པ་སང་ན་འོ་ད་མཐུན་རྐྱེན་པོ་ཅི་ཨིན་ཀྱག་ཟེར་ན་འོ་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས། འོ་དེ་ནས་སངས་རྒྱས་ཆོས་དགེ་འདུན་ལ་དད་པ་དང་ཡིད་ཆེས་གོང་ནས་གོང་དུ་སྤེལ་ཅེས། འོ་ད་དེ་ན་ཙོགས་ལ་དེ་ནས་སྟོང་ཉིད་རྟོགས་པའི་ཤེས་རབ་ལ་སོགས་པ་འོ་ད་དོན་དག་ག་འོ་ཐབས་ཀྱི་ཕྱོགས་སུ་གྱུར་པའི་ལམ་མང་པོ་ཞིག་དང་ཤེས་རབ་ཀྱི་ཕྱོགས་སུ་གྱུར་པའི་ལམ་མང་པོ་ཞིག་ང་ཏང་རྒྱུད་ལ་སྐྱེས་ཏེ་དེ་དག་ཉམས་སུ་ལེན་པའི་སྒོ་ནས་སངས་རྒྱས་སི་གོ་འཕང་ཐོབ་དགོས་སེད་ཀྱག། འོ་ད་འགལ་རྐྱེན་མི་མཐུན་ཕྱོགས་པོ་ཅི་སེལ་དགོས་སེད་ཀྱག་ཟེར་ན་ཉོན་མོངས་པ་དང་དེ་ཉོན་མོངས་པ་དེ་བོར་ཏེ་ཨེ་ནི་བག་ཆགས་ངན་པ་དང་ལས་ངན་པ་ཡོད་ན་འོ་དེ་དག་ཐམས་ཅད་སེལ་དགོས་སེད་ཀྱག། འོ་ད་དོན་དག་ག་ང་ཏང་ཏུར་རྒྱུད་ན་ཞུ་ཅ་མེད་ན་ལེ། ཚོགས་བསགས་སྒྲིབ་པ་སྦྱང་ཟེར་ཏེ། འོ་ཚོགས་བསགས་སྒྲིབ་པ་སྦྱོང་ཟེར་ཁན་པོ་ཅིག་སྒྲིབ་པ་མ་སྦྱངས་ན་འོ་དེ་སྒྲིབ་པ་ངུ་ནིས་ང་ཏང་འོ་དེ་ནི་ཆོས་ཚུལ་བཞིན་དུ་ཡོང་ཅེས་ལ་བར་ཆད་བཅོས་ཏེ། འོ་དེ་སྒྲིབ་པ་ངུ་ནིས་ང་ཏང་སྒྲིབས་ཏེ་བོར་ཏེ་ཨེ་ནི་ང་ཏང་བསམ་བློའི་ནང་ང་ད་སངས་རྒྱས་སི་གོ་འཕང་ཐོབ་ཅེས་ཡོད་ཀྱག། ད་ཨིན་ནའང་སངས་རྒྱས་སི་གོ་འཕང་ཐོབ་ཅེས་སི་དེ་ལམ་རྣམས་དང་སངས་རྒྱས་སི་གོ་འཕང་ཐོབ་ཅེས་སི་དེ་རྒྱུ་རྣམས་ང་ཏང་སྒྲུབ་ཙ་ན་འོ་དེ་སྒྲུབ་ཅེས་ལ་བར་ཆད་བཅོ་ཀྱག་ལེ། སོང་པ་སང་ན་འོ་ད་ང་ཏང་ག་ཁེ་ཏེ་ན་ཚེ་རབས་སྔན་མ་ན་བསགས་པའི་ལས་ངན་སྡིག་སྒྲིབ་ཨིན་ནའང་ད་ཚེ་འདི་ལ་བསགས་པའི་ལས་ངན་སྡིག་སྒྲིབ་ཙམ་ཞིག་ཡོད་ན་དེ་དག་ཐམས་ཅད་ང་ཏང་འོ་སྐྱབས་གནས་བླ་མ་དཀོན་མཆོག་རིན་པོ་ཆེ་རྣམ་པ་གསུམ་གྱི་དྲུང་དུ་འོ་དེ་ནས་ག་ཁེ་ཏེ་ན་དཔང་པོ་བ་བོར་ཏེ་བཤགས་པ་ཚུལ་བཞིན་དུ་ཞུ་ཅེས་པོ་ཁེ་ཏེ་ན་འོ་ད་ང་ཏང་ཚང་མའི་སྒྲིབ་པ་སྦྱང་ཅེས་སི་ལས་ཡོད་ནའང་མེད་ནའང་ཅིག་ཀྱག། སོང་པ་སང་ན་འོ་ད་ང་ཏང་ཚང་མས་དུས་དང་རྣམ་པ་ཀུན་ཏུ་ཞག་དང་ཧ་ལས་སྔ་ཐོག་ག་སོང་ཁན་མཆོད་ཁང་ང་སོང་སྟེ་ཨེ་ནི་སྔ་ཐོག་ལངས་ཏེ་མཆོད་ཁང་ང་སོང་སྟེ་ཡོན་ཆབ་མཆོད་མེ་ཕུལ་ཏེ་ན་འོ་ད་དེ་ནི་ཉི་མ་རེ་རེ་ནང་རེ་རེ་ནང་ང་ཏང་རང་ཡ་ཁ་འདོན་དགེ་སྦྱོར་རི་ང་ཏང་དཔེར་ན་ལྟུང་བཤགས་ཟེར་ར་ཙོགས་སྤྱི་བཤགས་ཟེར་ར་ཙོགས་ཡན་ལག་བདུན་པ་ཟེར་ར་ཙོགས་ཅི་ཞིག་ཁྱོར་རེད་ན་ཡང་འོ་ད་དེ་དག་སྐྱོར་ཏེ་ཨེ་ནི་བཤགས་པ་ཞུ་ཅེས་ས་ལེ། འོ་ད་དག་ས་ཚུག་པ་ངའི་ལུས་ངག་ཡིད་གསུམ་གྱི་སྒོ་ནས་སྡིག་པ་དང་མི་དགེ་བ་དང་འདྲེས་པའི་སྒོ་ནས་ལས་ངན་པ་དང་བྱ་བ་ངན་པ་ཅི་ཞིག་བཅོས་ཏེ་ཡོད་ན་དེ་དག་ཐམས་ཅད་ཕྱོགས་བཅུའི་རྒྱལ་བ་སྲས་དང་བཅས་པ་རྣམས་ཀྱི་དྲུང་དུ་མཐོལ་ལོ་བཤགས། སྤྱན་སྔར་མཐོལ་ལོ་བཤགས། འོ་ཕྱིན་ཆད་དུ་དེ་ལས་ལ་ནམ་ཡང་མི་འཇུག། འོ་དག་ས་ཚུག་པ་ནི་མ་ཤེས་རྨོངས་པའི་དབང་གིས་ང་ཨི་ཟུག་ཞིག་ལས་ངན་པ་ཞིག་ཐལ་ཏོ་བསམ་མཁན་ནི་བསམ་བློ་ཡོངས་ཏེ་མདོར་བསྡུ་ན་སྔར་བྱས་ལ་འགྱོད་སེམས་དང་ཕྱིན་ཆད་ལ་སྡོམ་སེམས་དང་ལྡན་པའི་སྒོ་ནས་འོ་ང་ཏང་བཤགས་པ་ཞུས་ན། འོ་དེ་ནི་ང་ཏང་ཚེ་འདི་ལ་ད་ལས་ངན་པ་དེ་ཙམ་མང་པོ་བསགས་ཏེ་མེད་ནའང་ཚེ་རབས་སྔན་མ་ན་ང་ཏང་བར་བར་ལ་འོ་ད་ཤན་པ་སྐྱེས་ཏེ་ལས་ངན་པ་མང་པོ་བསགས་ཏེ་ཀྱག། འོ་གཞན་བར་བར་ལ་ང་ཏང་འོ་ད་དེ་ནི་རྒྱལ་པོ་དང་དམག་དཔོན་དང་འོ་ཟུག་མི་འདྲ་མི་འདྲ་སོང་སྟེ་སེམས་ཅན་གཞན་མང་པོའི་སྲོག་བཅད་དེ་ཡོད་ཀྱག། འོ་ད་སེམས་ཅན་གཞན་མང་པོ་ལ་གནོད་པ་དང་འཚེ་བ་བཅོས་ཏེ་ཡོད་ཀྱག། སེམས་ཅན་གཞན་མང་པོ་ཞིག་སྡུག་བསྔལ་གྱི་གནས་ལ་ང་ཏང་ཁྲིད་དེ་ཁྱེར་ཏེ་ཨི་ཟུག་གི་ལས་ངན་པ་མང་པོ་ཞིག་བསགས་ཏེ་ཡོད་པ་སང་ན་འོ་ད་དེ་དག་ཐམས་ཅད་འོ་བྱང་ཞིང་དག་པར་གྱུར་ཅིག། འོ་ལུས་ཀྱི་སྒོ་ནས་བསགས་པའི་ཨེ་ནི་ག་ཁེ་ཏེ་ན་ལས་ངན་པ་ཐམས་ཅད་ངས་དེ་ནི་ལུས་ཀྱི་སྒོ་ནས་དགེ་བའི་བྱ་བ་ལ་བརྩོན་པ་ལ་བརྟེན་ན་དེ་དག་ཐམས་ཅད་བྱང་ཞིང་དག་པར་གྱུར་ཅིག། ངག་གི་སྒོ་ནས་གཞན་ལ་ཁ་ངན་ཚིག་ངན་ཟེར་ར་ཙོགས། འོ་ད་དེ་ན་ཙོགས་ལ་ག་ཁེ་ཏེ་ན་རྫུན་ཕྲ་མ་ཚིག་རྩུབ་ངག་འཁྱལ་ཟེར་ར་ཙོགས། འོ་ག་ཟུག་ཞིག་བཀོལ་ཏེ་ལས་ངན་པ་བསགས་ཏེ་གཞན་ལ་གནོད་པ་དང་འཚེ་བ་གྱུར་ཏེ་ཡོད་ན་དེ་དག་ཐམས་ཅད་ཀྱང་འོ་དེ་ནི་བྱང་ཞིང་དག་པར་གྱུར་ཅིག། ཡིད་ཀྱི་སྒོ་ནས་བསམ་བློ་མ་རུང་བ་ཉོན་མོངས་པའི་དབང་དུ་སོང་སྟེ་བསམ་བློ་ངན་པ་དང་འོ་དེ་ནི་ཀུན་སློང་ངན་པ་ཙམ་ཞིག་གི་སྒོ་ནས་ལས་ངན་པ་བསགས་ཏེ་ཡོད་ན་དེ་དག་ཐམས་ཅད་བྱང་ཞིང་དག་པར་གྱུར་ཅིག། ཕྱོགས་བཅུའི་རྒྱལ་བ་སྲས་དང་བཅས་པ་རྣམས་ཀྱིས་ངའི་ལས་ངན་པ་དང་སྡིག་སྒྲིབ་དང་ཐམས་ཅད་མངོན་སུམ་དུ་གཟིགས་ཏེ་ཡོད་དེ་ནོག། འོ་དེ་དག་ཐམས་ཅད་འོ་གཟིགས་པ་ནང་བཞིན་ཅིག། འོ་ད་ངས་འོ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་རྣམས་ཀྱི་དྲུང་དུ་འོ་དེ་ནི་ག་འགྱོད་པ་དང་བཅས་པའི་སྒོ་ནས་འོ་ཕྱིན་ཆད་དུ་དེ་དག་ནམ་ཡང་མི་འཇུག་པའི་ཁས་ལེན་དང་དམ་བཅའ་དང་བཅས་པའི་སྒོ་ནས་འོ་མཐོལ་ལོ་བཤགས་ཟེར་ཏེ་ནི་ང་ཏང་བཤགས་པ་ཕུལ་དགོས་ཤེས་པོ་ང་ཏང་ཚང་མ་མང་སྟེ་ཡང་ཁག་ཅན་ཆེད་ཀྱག་ཧ་ལེ། འོ་ད་དེ་ན་ཙོགས་ལ་ངས་ནི་ང་ཏང་ཚོགས་བསོད་ནམས་བསྟེན་དགོས་སམ་པོ་ཡར་དཀོན་མཆོག་ལ་མཆོད་པ་ག་ཟུག་གི་ཕུལ་ཉན་ཅེས་འདུག། མར་ངན་སློང་ལ་སྦྱིན་པ་ག་ཟུག་གི་བཏང་ཉན་ཅེས་འདུག། འོ་ འོ་ད་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་ང་ཏང་ཧ་ལས་ལུས་ཀྱི་སྒོ་ན་འོ་ངག་གི་སྒོ་ན་ནི་གཞན་ལ་ཁ་ཏ་ལམ་སྟོན་བཟང་པོ་ག་ཟུག་གི་སྟོན་ཉན་ཅེས་འདུག། འོ་གཞན་ལས་ངན་པ་དང་ཨི་ཟུག་ག་འཇུག་ཡོད་ན་དེ་དག་ང་ཏང་ཁ་ཏ་ལམ་སྟོན་བཅོས་ཏེ་ག་ཟུག་གི་བཀག་ཉན་ཅེས་འདུག། འོ་ད་སེམས་ཀྱི་སྒོ་ན་འོ་རང་གི་ཉེ་འཁོར་ན་ཡོད་པ་དང་རང་གི་ནང་མི་ཁྱིམ་མཚེས་ཚང་མ་གཙོས་པའི་འོ་ཡུལ་མི་ཁྱིམ་མཚེས་ཚང་མ་ལ་འོ་ད་ངའི་སྒོ་ན་ཕན་པའི་བསམ་བློ་ག་ཟུག་ཞིག་བཏང་ཉན་ཅེས་འདུག། ཁོང་ཚང་མ་བདེ་བ་དང་ལྡན་པར་གྱུར་ན་ཅི་མ་རུང་སྙམ་པའི་བསམ་བློ་ཡང་ཡང་ད་ང་ཏང་དུས་རྒྱུན་ན་ཚད་མེད་བཞི་སྒོམ་མ་མེད་ད་ལེ། འོ་ད་ཚད་མེད་བཞི་སྒོམ་ཅེས་པོ་ང་ཏང་བསམ་བློ་བཏང་སྟེ་བདེན་པའི་སྔ་ཐོག་ལངས་ཏེ་ཨེ་ནི་ད་ཡང་མང་ཁ་ན་སྐྱོར་རེ་ན་སྐྱོར་ར་མེད་ན། བསམ་བློ་བཏང་སྟེ་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་བསམ་སྟེ། འོ་ཁ་ན་ཚིག་ཙམ་སྐྱོར་བ་མ་ཡིན་ག་ན་ལེ་སེམས་སི་ནང་བདེན་པ་ཚོར་བ་དང་བཅས་པའི་ང་ཏང་སྐྱོར་ན་ཨེ་ནི་ང་ཏང་ཚོགས་སླ་པོ་ཅིག་བསགས་ག་ནོག་ལེ། འོ་ང་ཏང་བསོད་ནམས་དཔག་ཏུ་མེད་པ་བསགས་ག་ནོག་ལེ། འོ་སོང་པ་སང་ན་ང་ཏང་ཚང་མས་ས་ལེ། འོ་ད་བདེན་པའི་འོ་ཚོགས་བསགས་སྒྲིབ་པ་སྦྱང་ང་ལ་བརྩོན་དགོས་ཤེས། དེ་བས་ཀྱང་ཨེ་ནི་ང་ཏང་དག་ས་བྱང་ཆུབ་ཀྱི་སེམས་འོ་ད་དག་ས་འདི་གཙོ་བོ་དེ་འོ་ད་བྱང་ཆུབ་ཀྱི་སེམས་འོ་དེ་ནི་རྒྱུད་ལ་སྐྱེ་ཅེས་ལ་སྐྱོ་བ་དང་ངལ་བ་མ་བསྟེན་ན། འོ་གལ་ཏེ་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ན། བྱང་ཆུབ་སེམས་ཀྱི་བྱང་ཆུབ་ཀྱི་འོ་དེ་བྱང་ཆུབ་ཀྱི་སེམས་ལ་བརྟེན་ཏེ་ཨེ་ནི་ང་ཏང་བདེ་འགྲོ་ན་བདེ་འགྲོ་བདེ་འགྲོ་ན་བདེ་འགྲོ་གོ་འཕང་རིམ་བཞིན་ཐོབ་ཡིན་ཅིག། འོ་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་པོ་བྱང་ཆུབ་ཀྱི་སེམས་ལ་བརྟེན་ན་ཡོང་ཡོད་པ་སང་ན། འོ་ད་སེམས་བདེན་པའི་རྣམ་དཔྱོད་དང་ལྡན་པ་ཞིག་ཡིན་ན་ད་བྱང་ཆུབ་ཀྱི་སེམས་རང་རྒྱུད་ལ་མ་སྐྱེས་པ་སྐྱེ་ཅེས། སྐྱེས་ཏེ་གོང་ནས་གོང་དུ་འཕེལ་ཅེས། འོ་ད་དེ་དོན་དག་ག་ད་ང་ཏང་སུ་དང་སུ་ཞིག་ཡིན་ན་ད་འོ་ག་ཟུག་གི་སྒྱིད་ལུག་ཡིན། ག་ཟུག་གི་སེམས་ཤུགས་ཆག་སྟེ་འདུག་ཡིན། ཅི་ཡ་ཟེར་ན་དེས་ཁྱེར་ཏེ་ན་ང་ཏང་དོན་དག་ཆེན་མོ་ཞིག་སྒྲུབ་ཅེས་ཡོད་དེ་ནོག། སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཡང་དེ་ལ་བརྟེན་ན་ཡོང་ཅེས་ཡོད་དེ་ནོག་བསམ་སྟེ་ཨེ་ནི་ང་ཏང་བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེས་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག་ཟེར་ཨི་ཟུག་བསམ་བློ་ཡང་ཡང་བཏང་ང་མ་ཟད། རང་ཡིན་སང་འོ་ད་རྒྱལ་སྲས་བྱང་ཆུབ་སེམས་དཔའི་ལམ་མི་ཀ་ན་ང་ཏང་རང་འཇུག་དགོས་ཏེ་ནོག་ལེ། ང་ཏང་སྨོན་ལམ་གཅིག་པོ་བཏབ་སྟེ་འདུག་སྟེ་འགྲིག་ག་མེད་ཀྱག། འོ་ད་ང་ཏང་རང་ན་རང་འོ་ད་རྒྱལ་སྲས་བྱང་ཆུབ་སེམས་དཔའ་ངོ་ནི་འོ་དེ་ནས་ག་ང་ཏང་ལག་ལེན་སོ་བདུན་མའི་ནང་གསུངས་ཏེ་ཡོད་ད་ལེ། འོ་ག་ཁེ་ཏེ་ན་འོ་དུས་དང་རྣམ་པ་ཀུན་ཏུ་ང་ཏང་ག་ཟུག་རེ་བསྟེན་དགོས་ས་ནོག། ག་ཟུག་ལམ་ཐབས་ལམ་ག་ཟུག་རེ་སྒྲུབ་དགོས་ས་ནོག། གཞན་ལ་སྤེ་ར་བཏང་ཙ་ན་ག་ཟུག་ན་མཉམ་པོ་བཏང་ཡིན། འོ་གཞན་ན་མཉམ་པོ་ང་ཏང་འདུག་ཙ་ན་ག་ཟུག་གི་འདུག་ཡིན། འོ་དེ་ནས་གཞན་ལ་གནོད་པ་དང་འཚེ་བ་དང་འོ་དེ་ནས་བྱ་བ་ངན་པ་མ་བཅོ་བ་ཕན་པ་འབའ་ཞིག་ག་ཟུག་གི་སྒྲུབ་ཉན་ནོག། འོ་ད་ང་ཏང་སོང་པ་སང་ན་འོ་ད་མདོར་བསྡུ་ན་རང་རང་གི་ལུས་ངག་ཡིད་གསུམ་པོ་འོ་དཀར་པོ་དགེ་བའི་ཕྱོགས་ལ་ཁྱོང་ཉན་ནེད་ན་འོ་དེའང་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་སི་རྒྱུ་ཡིན་ཀྱག། འོ་རང་གི་རྒྱུད་ལ་དད་པ་དང་ཡིད་ཆེས་གོང་ནས་གོང་དུ་འཕེལ་ལེད་ན་འོ་དེ་ཡང་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་སི་རྒྱུ་ཡིན་ཀྱག། སོང་པ་སང་ན་དོན་དག་ག་འོ་ད་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་མ་སྐྱེས་པ་སྐྱེས་པ་དང་སྐྱེས་པ་གོང་དུ་འཕེལ་ཅེས་སི་རྒྱུ་ར་འགྱུར་རེད་ན་ད་འོ་ད་དེའི་ལས་པོ་ད་ངས་མ་བཅོ་བར་རྩ་བ་ཉིད་ན་མི་འདུག། འོ་དེ་དོན་དག་ཨང་དཀའ་ངལ་བར་དོ་ཅི་ཞིག་རྒྱབ་ན་རྒྱབ་ཡིན། ང་རྒྱབ་ཉན་ཆ་རག། ཅི་ཟེར་ན་དེ་ཉན་ན་བྱང་ཆུབ་ཀྱི་སེམས་རྒྱུད་ལ་སྐྱེས་ན་བདེན་པ་རང་འོ་ད་ངའི་མཐའ་མའི་གྲུབ་འབྲས་པོའམ་འོ་དེ་ནི་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་པོའང་དེ་ལ་བརྟེན་ན་ཡོང་འདུག་བསམ་སྟེ་འོ་ད་དོན་དག་ག་འོ་ད་ངས་དེ་རིང་ངེད་ཅག་མང་ཆེ་ཡིན་ན་ཟུག་གི་ཧ་ལས་ད་ང་ཏང་དག་ས་སྤྱོད་འཇུག་གི་ཚིག་ཀུན་ཧ་ཅང་ཚིག་ཟབ་མོ་ཡིན་ནོག། ད་དོན་དག་ག་ད་ངས་ལྷ་མོ་བཅོས་ཏེ་ད་གང་ཅི་ཟེར་ཆོག། ད་ཧ་ལས་ང་ཏང་གོ་བདེ་བོ་དང་མཉམ་པོ་ཡི་ཀ་ན་ངེད་ཅག་ང་ཏང་ད་མདོར་བསྡུ་ན་སོ་སྐྱེ་ལས་དང་པོ་བ་ཐ་མལ་པ་ཀུན་ལ་འོ་ད་ང་ཏང་རོགས་ཚོགས་རེ་འོ་ད་ཡི་ཀ་ན་བསམ་བློ་ག་ཟུག་ཞིག་བཏང་དགོས་ཤེས་འདུག། ཡི་ཀ་ན་བསམ་བློ་ག་ཟུག་ཞིག་ང་ཏང་འཁོར་ཉན་ཅེས་འདུག། འོ་དོ་དང་རགས་ཏེ་ཞུས་ཏེ་ཨེ་སོང་པ་སང་ན་འདི་ཀ་ཚང་བོ་རིན། དེ་ནས་ཚང་མ་ལ་ཐུགས་རྗེ་ཆེ།